မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာꩻ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1385 ဗာႏ ဒဲန်ရုတ်လာလောင်း 14 နီꩻ၊ ခရစ်နေင်ႏ 2023 ဗာႏ မေလာ 17 နီꩻ မွူးနီꩻဗုဒ္ဓဟူး မွူးဟာခို ငိမ်ခွါရျူႏခိန်ႏ အဝ်ႏခမ်းသားငဝ်း သေသင်ꩻသတင်ꩻတလီꩻလောင်း အခြပ်ရဲဉ်ႏကို အီႏဒေါ့ꩻနယ်ယင်း ခမ်းသားငဝ်းကလꩻလွဉ်ဒါႏ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ပင်လောင်းဝေင်ꩻနယ်ႏ ပင်ပုံဒုံသားတဖြာꩻ ယမ်းဗာႏဗုံးတဲင် လꩻလွေꩻထာꩻဆာတဝ်းသတင်ꩻ၊ 2022 နေင်ႏအကို တကမ္ဘာႏလုမ်းဆဲင်ႏရာꩻ ဖေႏပက်တမ်ႏသီ ထွာလွေꩻအအာသွတ်ꩻနေင်ႏသတင်ꩻ၊ ကွပ်မုန်တိုင်း ခမ်းတလီꩻသန်ထာꩻတဲင် လိုꩻဖုံႏသီ လမ်းပါႏဖုံႏ ကုဲင်ထိုꩻတကာႏတဝ်း ဆို့ꩻရဲင်ခါꩻဖုံႏ ထီဗိဉ်ႏထိုꩻထွူ လိုꩻသွတ်ꩻ 100,000 ရပ် လိုႏမွိုင်လွေꩻ အံႏအွꩻရိက္ခာသတင်ꩻ၊ ကွတ်ခိုင်နယ်ႏကို အနီꩻကျာယိုအတွင်ꩻ စို့ꩻသီချာနမ်း ထွာလွေꩻနီလဲင်ႏသတင်ꩻတွမ်ႏ သဝင်ꩻစာꩻခရာႏသတင်ꩻ အလင်ဖုံႏနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယမ်းထိုꩻတသင်ႏဗာႏ ပအိုဝ်ႏခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻ နီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယမ်းထိုꩻသက်ဗာႏ ပအိုဝ်ႏဘဝနီနာꩻအတာႏ။ မြဝတီနယ်ႏကို ဟရဝ်ꩻစဝ်း စဲ့ꩻမန်းစဲ့ꩻကောင်သီ လွောင်ꩻချာဗုံးတွမ်ႏ ထာꩻကွင်ꩻသတင်ꩻ။ ကျောက်ဘွာခမ်း မြဝတီဝေင်ꩻ မေတ္တာလင်းမြိုင်ကို ဟန်ႏနီꩻ မေလာ 17 နီꩻ မွူးရဝ်ꩻခိုးစဝ်းအခိန်ႏနဝ်ꩻ စဲ့ꩻမန်းစဲ့ꩻကောင်သီယို တွမ်ႏလက်နက်တန် လက်နက်ပေႏဖုံႏတဲင် တွိုက်ခꩻမုꩻဖုံႏ အဝ်ႏထွာလွုမ်ꩻမကာႏ တွမ်ႏထာꩻကွင်ꩻတဲင် လွောင်ꩻချာဗုံးနဝ်ꩻကို ခြာဖုံႏအဝ်ႏအကျောင်ꩻ သေထွာဗာႏနဝ်ꩻသွူ။ မြဝတီ မဲထော်တလေးတဖူꩻဖဲ့ꩻ BGF ဟံႏနယ်ႏ မေတ္တာလင်းမြိုင်ကို ဟရဝ်ꩻစဝ်းနဝ်ꩻ စဲ့ꩻမန်းစဲ့ꩻကောင်သီ တွမ်ႏလက်နက်တန် လက်နက်ပေႏဖုံႏတွမ်ႏ ဗုံးပငဝ်းဖုံႏယို အဝ်ႏမြဝတီဝေင်ꩻကို အဝ်ႏဟွိုန်လွေꩻအကျောင်ꩻ ဒေသခမ်းသား အဝ်ႏဒေါ့ꩻရိုꩻနဝ်ꩻသွူ။ ကဟွိုန်အငဝ်းတဲ့ မေတ္တာလင်းမြိုင်ဖဲ့ꩻ BGF ဟံႏနယ်ႏ ထွာလွေꩻအခဝ်နဝ်ꩻဖဲ့ꩻ တွမ်ႏအစွိုꩻမုဲင်ꩻခꩻတဝင်ꩻနဝ်ꩻတဲ့ တသေထွာတဝ်း ဟွိုန်ကွိုအငဝ်းလွုမ်ꩻ ဟရဝ်ꩻ 3 နာရီရပ်အခိန်ႏတဲ့ အဝ်ႏဒေါ့ꩻရိုꩻနဝ်ꩻသွူ။ စဲ့ꩻမန်းစဲ့ꩻကောင်သီသီး တွမ်ႏထာꩻကွင်ꩻကထျꩻဒါႏ ဗုံးပငဝ်းနဝ်ꩻ မြဝတီဝေင်ꩻကအဝ်ႏဒါႏ ခြောင်တဖဲ့ꩻ ထုဲင်ꩻခမ်း အဝ်ႏမွိုင်သောက်ဝေင်ꩻတဲ့ အဝ်ႏဟွိုန်လꩻအကျောင်ꩻ ဒေသခမ်းသားဖုံႏ အဝ်ႏဒေါ့ꩻရိုꩻနဝ်ꩻနေနီသွူ။ ကထွူလဲဉ်းဒါႏ မွူးနီꩻအကျာယိုတွင်ꩻ မြဝတီဝေင်ꩻနယ်ႏ လက်ခတ်ကောင်ထာꩻခြောင်ဖုံႏအကို ခမ်းသားကာကွယ်ရေꩻအစွိုꩻ ကထူႏသေခါꩻဒါႏ လိုမ်းဗဉ်ႏရေꩻခမ်းလမ်းဖုံႏနဝ်ꩻလဲ့ စဲ့ꩻမန်းစဲ့ꩻကောင်သီတွမ်ႏ BGF ပူးပေါင်းတပ်သီး ရဲတသွိုးလွဉ်စဲ့ꩻရေꩻဖုံႏထွူ ထွာလွေꩻဗာႏဖိုတွိုက်ပွယ်ꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ ပင်လောင်းဝေင်ꩻနယ်ႏ ပင်ပုံဒုံသားတဖြာꩻ ယမ်းဗာႏဗုံးတဲင် လꩻလွေꩻထာꩻဆာတဝ်းသတင်ꩻ။ ပအိုဝ်ႏနမ်းပဲင်ႏအိုပ်ချုတ်ခွင်ꩻလꩻဒေသ ပင်လောင်းဝေင်ꩻနယ်ႏကို ဖုဲင်းစဲ့ꩻဖေႏစဲ့ꩻတမ်ႏ ပင်ပုံဒုံသားတဖြာꩻ သဲင်ဒုံကျာꩻ ယမ်းဗာႏဗုံးတဲင် လꩻလွေꩻထာꩻဆာတဝ်းအကျောင်ꩻ သေထွာဗာႏနဝ်ꩻသွူ။ ထွာစဲဉ်ႏနဝ်ꩻ မေလာ 11 နီꩻ ဖုဲင်းလွဉ်စဲ့ꩻဖေႏစဲ့ꩻတမ်ႏ ဝါလီစဲ့ꩻဖေႏစခန်းကို ပင်ပုံဒုံသားတဖြာꩻနဝ်ꩻ သဲင်ထူႏချာလိုꩻဒါႏ တခြိုဖုံႏကျာꩻ ယမ်းဗာႏဗုံးဝွေꩻလမ်းငါ လꩻလွေꩻထာꩻဆာတဝ်း ခင်ႏလောင်းထွူ ယိုခါ အဝ်ႏလုမ်ꩻလꩻလွေꩻတသီး ယုံတောင်ႏကီꩻကိုအကျောင်ꩻ သေထွာဗာႏနဝ်ꩻသွူ။ လꩻလွေꩻထာꩻဆာတဝ်း ဖုဲင်းစဲ့ꩻဖေႏစဲ့ꩻတမ်ႏသားနဝ်ꩻ အီႏလုမ်ꩻလꩻလွေꩻနမ်း တသီးငိုဖုံႏလဲ့ အယပ်ꩻခုဲင်ႏအဝ်ႏအကျောင်ꩻ သေထွာဗာႏနဝ်ꩻသွူ။ ယိုခါ ပင်လောင်းဝေင်ꩻနယ်ႏ ကောင်မိုင်းသင်ဒေသဖဲ့ꩻ စဲ့ꩻပွယ်ꩻဖုံႏ အဝ်ႏထွာလွေꩻနေကတဲင် သွို့ꩻကြမ်ကိုဖုံႏ ဗွေႏဗွန်ကျောင်ꩻထျꩻဖုံႏ ဒုံကိုဖုံႏနဝ်ꩻ စဲ့ꩻမန်းစဲ့ꩻကောင်သီ ဒေါင်ခါဗုံးဖုံႏတဲင် လွေꩻသဲင်သွို့ꩻတွမ်ႏသတိတာႏ နောင်ရီ PDF စွိုꩻနဝ်ꩻ အဝ်ႏဖေႏသတိခါဖိုအကျောင်ꩻ သေထွာဗာႏနဝ်ꩻသွူ။ ကွတ်ခိုင်နယ်ႏကို အနီꩻကျာယိုအတွင်ꩻ စို့ꩻသီချာနမ်း ထွာလွေꩻနီလဲင်ႏသတင်ꩻ။ ဖြဝ်ꩻခမ်းနယ်ႏအခဝ်ထင် ကွတ်ခိုင်ဝေင်ꩻနယ်ႏအကို နမ်းတွမ်ႏနမ်း စို့ꩻသီချာမုꩻ ထွာလွေꩻနီလဲင်ႏထွူ နီဖြာꩻလုမ်း သီထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ မေလာ 13 နီꩻ ထွာစဲဉ်ႏနဝ်ꩻ ကွတ်ခိုင်နယ်ႏကို ကအဝ်ႏဒါႏ အွိုင်ဟိုနောင် တုံသင်းကြီးဒုံကို ကအဝ်ႏဒါႏ သက် 25 နေင်ႏအရွယ် ပိုနီဖြာꩻကအဝ်ႏဒါႏ မိုင်းအိုက်လေခိုယို တွမ်ႏလမ်းသားမာꩻမူႏငဝ်းအာရွို့ရန်တဝင်ꩻထွူ ဝွေꩻနဝ်ꩻ ထင်ႏလွေꩻချာအလမ်းကီꩻတွော့ꩻ ကထွာဒါႏ အဖူးဝေးမွိုးဖါဖုံႏ ထင်ႏဒျာႏအထင်ႏဗေင်ႏထာꩻရိုꩻကီလဲ့ ထွိုင်ႏတွိုႏမွူးရဝ်ꩻခိုးစဝ်း 5 နာရီရပ်နဝ်ꩻ တွမ်ႏတဖြီတဲင် စို့ꩻသီချာထွူလဲဉ်းအနမ်းအကျောင်ꩻ သေထွာဗာႏနဝ်ꩻသွူ။ ပွိုင်းဝွို့တွမ်ႏအနီꩻကျာယို စို့ꩻသီချာနမ်းကိစ္စဖုံႏယိုတဲင် ကဒေါ့ꩻရီတွမ်ႏဒေသခမ်းသားတဖြာꩻနဝ်ꩻ မွေးအနီꩻကျာယို အဝ်ႏဟွိုန်ထွာဗာႏ ကင်းအာအာနဝ်ꩻ ထွာလွေꩻအာဒုံဖဲ့ꩻ စီꩻပွာꩻရေꩻအဆင်ႏတပြေႏတဝ်းမုꩻဖုံႏ အိမ်ထောင်ရေꩻပြဿနာဖုံႏတွမ်ႏ မွန်တငွို့အီဒါႏမျိုꩻ ယာဗာႏယာမကိစ္စဖုံႏတွော့ꩻ ထွာဗာႏကင်းအာအာ ကအံႏဒါႏယာသားနဝ်ꩻတဲ့ ကွပ်သုင်ႏစွဲအာတမွိုးထာꩻဖုံႏတဲင် သꩻထတ်ထဲ့ရောႏဂါႏဖုံႏတွော့ꩻ ကုဲင်းမာꩻတငီႏတငါဒါႏထာꩻဒျာႏရင်ꩻတဲ့ အဝ်ႏဒေါ့ꩻရိုꩻနဝ်ꩻသွူ။ ကွတ်ခဲင်နယ်ႏကိုကအဝ်ႏဒါႏ ဒုံဖုံႏကဲဉ်းအာအာနဝ်ꩻ ထွာစဲဉ်ႏပီနုဲင်းယို မငျꩻမမွိုင် အဝ်ႏထွာအဝ်ႏဟွိုန်ဗာႏထွူ လာယိုအတွင်ꩻ အဝ်ႏလဲဉ်းနီသွံဖြာꩻအကျောင်ꩻ ဝွေꩻနဝ်ꩻ ဒေါ့ꩻရိုꩻသွုပ်နဝ်ꩻသွူ။ နဝ်ꩻလွုမ်ꩻတကာႏတဝ်း ဒေႏသကို မဲငင်ခင်အမိဉ်ꩻကအဝ်ႏဒါႏ လိုꩻခိုပေႏတဖြာꩻနဝ်ꩻလဲ့ ကွပ်တီဖေႏဝင်ꩻဖိုးတဲင် ဝင်ꩻရွဉ်သိန်း 10 ရပ်ထိုꩻမားကိစ္စယို ဝင်ꩻသမ်းယားတရေꩻလွေꩻဝွေꩻတဖဲ့ꩻ နားဟွိုန်ပြဿနာဖုံႏတဖဲ့ꩻတွမ်ႏ ကောကထွာဒါႏအဖါ သုင်ꩻစွဲꩻဒါႏယာဖုံႏတဲင် သꩻယမ်းမုꩻဖုံႏတဖဲ့ꩻတွော့ꩻ နမ်းတွမ်ႏနမ်း တွမ်ႏတဖြီတဲင် စို့ꩻသီချာနမ်းမုꩻထွာလွေꩻဗာႏဖိုနေနေနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်ထင်ဒေႏသကို လိုꩻကကောသုင်ꩻစွဲꩻဒါႏယာသားဖုံႏယို လွိုင်ꩻအာလွဉ်အတွိုင်ꩻ သꩻဖဲ့ꩻဆဲင်ႏရာထီးခွိုင်းမုꩻတွမ်ႏ စီꩻပွာꩻရေꩻစစွဉ်ႏအမုꩻအမျိုꩻမျိုꩻ အယပ်ꩻအခုဲင်ႏဖုံႏတဲင် အဗွေႏတအဝ်ႏတဝ်းလိုꩻသီထွူ အရုပ်ခြုံဖုံႏယို တဆင်ဆင်အဝ်ႏထီႏဗာႏခွိုꩻခွိုꩻအကျောင်ꩻ သေထွꩻဗာႏနဝ်ꩻသွူ။ ကွပ်မုန်တိုင်းခမ်းတလီသန်ထာꩻတဲင် လိုꩻဖုံႏသီ လမ်းပါဖုံႏကုဲင်ထိုꩻတကာႏတဝ်း ဆို့ꩻရဲက်ခါဖုံႏ ထီဗိဉ်ထိုꩻထွူ လိုꩻ 8 သိန်းရပ် လိုꩻမွိုင်လွေꩻအံႏအွရီခါသတင်ꩻ။ မန်းခမ်းကို ကွပ်မုန်တိုင်းခမ်းတလီသန်ထာꩻတဲင် လိုꩻဖုံႏသီ လမ်းပါဖုံႏကုဲင်ထိုꩻတကာႏတဝ်း ဆို့ꩻရဲက်ခါဖုံႏ ထီဗိဉ်ထိုꩻထွူ လိုꩻ 8 သိန်းရပ်နဝ်ꩻ လိုꩻမွိုင်လွေꩻအံႏအွရီခါအကျောင်ꩻ သေထွꩻဗာႏနဝ်ꩻသွူ။ ဆိုင်ကလုန်းမုန်တိုင်းထွူ သွုပ်လွေꩻထဲင်း မိုခါမုန်တိုင်းတဲင် ရခဲင်ခမ်းကို လမ်းပါဖုံႏကုဲင်ပလင်လွေꩻ တျာႏမေႏထွုန်ဖုံႏ အော့လွေꩻဗာႏအကျောင်ꩻ စကဲင်းတွမ်ႏ မကွေးဖဲ့ꩻနဝ်ꩻလဲ့ ဆို့ꩻခါထွူ ထမွူးထပေႏဖုံႏ ထီဗိဉ်ထိုꩻဗာႏအကျောင်ꩻ ခမ်းနယ်ႏတွမ်ႏတွိုင်ꩻကို လိုꩻသီလွေꩻအဝ်ႏ 435 ဖြာꩻအကျောင်ꩻ သေထွꩻဗာႏနဝ်ꩻသွူ။ သီလွေꩻအအာသွတ်ꩻနဝ်ꩻ အဝ်ႏရခဲင်ခမ်း စစ်တွေဝေင်ꩻနယ်ႏ ရိုဟင်ဂျာမွတ်စလင်ဒုက္ခသားစခန်းကိုထွူ သီလွေꩻအဝ်ႏအဖြာꩻ 400 ရပ်အကျောင်ꩻ သေထွꩻဗာႏနဝ်ꩻသွူ။ ကမ္ဘာအံႏအွရီခါအစွိုꩻ WFP ကေငျာချက်အလꩻ ကွပ်ခမ်းတလီသန်တဲင် လိုꩻအဖြာꩻ 8 သိန်းလွို အဝ်ႏလိုꩻမွိုင်လွေꩻအံႏအွရေꩻတာႏဖုံႏ ယိုခါ မိုခါမုန်တိုင်းထွူ လိုႏအပ်လွေꩻအံႏအွရေꩻရိက္ခာဖုံႏနဝ်ꩻ ယိင်းလွိုလဲဉ်ထဲင်းယါအကျောင်ꩻ ရိုꩻခါနုဲင်းနဝ်ꩻသွူ။ မိုခါဆိုင်ကလုန်းမုန်တိုင်းထွူ တွိုင်ꩻတွမ်ႏခမ်းနယ်ႏအကို ဝေင်ꩻနယ်ႏ 20 ပဲင်ဗာႏအကို လမ်းပါဖုံႏကုဲင်ထိုꩻတကာႏတဝ်း ဆို့ꩻရဲက်ခါဖုံႏ ထီဗိဉ်ထိုꩻထွူ အံႏအွရေꩻတာႏဖုံႏလဲ့ လိုꩻမွိုင်လွေꩻဗာႏအကျောင်ꩻ သေထွꩻဗာႏနဝ်ꩻသွူ။ ကွပ်ခမ်းတလီသန်တဲင် ရခဲင်ခမ်းကို 17 ဝေင်ꩻနယ်ႏတွမ်ႏ ချင်ခမ်းကို လစ်ꩻ ဝေင်ꩻနယ်ႏနဝ်ꩻ စဲ့ꩻမန်းစဲ့ꩻကောင်စီအွဉ်ႏထွော့ခါ သဘာဝဖေႏအန္တရာယ်ထဲ့နွိုင်ꩻခမ်းလမ်းဖုံႏအကျောင်ꩻ သေထွꩻဗာႏနဝ်ꩻသွူ။ နေင်ႏ 2022 ဗာႏနဝ်ꩻ တခမ်းဖါလုမ်းဆဲင်ႏရာꩻ ဖေႏပဲစ်တမ်ႏသီ ထွာအာအာသွတ်ꩻနေင်ႏသတင်ꩻ။ ခမ်းအဒဝ်ႏဒဝ်ႏ လွတ်ငိမ်ချမ်းသာခွင်ꩻအစွိုꩻ အဆုဲင်ꩻသွတ်ꩻကထေပြန်ႏလွဉ်ဒါႏလိတ်အစီႏရင်ႏခံႏကို နေင်ႏ 2022 ဗာႏအကိုနဝ်ꩻ တခမ်းဖါလုမ်း ဖေႏပဲစ်တမ်ႏသီစီႏရင်ႏမုꩻယို 5 နေင်ႏအတွင်ꩻ 2022 ဗာႏနေင်ႏနဝ်ꩻ တွိုႏလွဉ်အရန်းအထိုသွတ်ꩻ ထွာအာအာသွတ်ꩻအကျောင်ꩻ သေထွꩻဗာႏနဝ်ꩻသွူ။ လိတ်အစီႏရင်ႏခံႏယို စွုမ်ႏနေင်ႏအဖြာꩻပေါင်ꩻ 1000နေး ကအဝ်ႏဖေႏကအဝ်ႏမာꩻဒါႏ ပဲစ်တမ်ႏသီမုꩻဖုံႏယို ခဲ အာဖဂန်နစ္စတန်၊ မြောက်ကိုရီးယား၊ ဆီးရီးယားတွမ်ႏ ဗီယက်နမ်ခမ်းဖုံႏနဝ်ꩻ ကမာꩻသီထိုꩻမုꩻအလောင်း သတင်ꩻအချက်အလက်အယပ်ꩻအခုဲင်ႏတွမ်ႏ အွဉ်ႏထွော့နွောင်ꩻအတိန်ႏအယပ်ꩻအခုဲင်ႏဖုံႏတဲင် ဒင်ႏသွင်ꩻတွက်ချက်သော့ꩻခါꩻမုꩻဖုံႏ တအဝ်ႏတဝ်းစွဉ်ႏရိုꩻကီလဲ့ နေင်ႏ 2022 ဗာႏတနေင်ႏကိုအတွင်ꩻ လိုꩻဖြာꩻပေါင်ꩻ 883 ဖြာꩻယို ခံႏဗာႏဖေႏပဲစ်တမ်ႏသီဖုံႏနဝ်ꩻသွူ။ ဖြာꩻခြွဉ်းပေါင်ꩻဖုံႏယိုနဝ်ꩻ တခမ်းဖါလုမ်းဆဲင်ႏရာꩻ အာလွိုကဲထဲင်း 2021 ဗာႏနေင်ႏကို 53 ရာႏခေါင်ႏထွူ ကခံႏဗာႏဖေႏပဲစ်တမ်ႏသီ 90 ရာႏခေါင်ႏနဝ်ꩻ ထွာလွေꩻအခဝ်ကွဉ်ႏအထာႏဝဖဲ့ꩻဒေႏသကထွာဒါႏ အီရန်၊ ဆော်ဒီတွမ်ႏ အီဂျစ်ခမ်းဖုံႏအကျောင်ꩻ အွဉ်ႏထွော့နွောင်ꩻအတိန်ႏဖုံႏနဝ်ꩻသွူ။ ကရီးနေင်ႏ တခမ်းဖါလုမ်းဆဲင်ႏရာꩻကလꩻဒါႏ စာႏရင်ꩻဖုံႏအလꩻ ကခံႏဗာႏဖေႏတမ်ႏသီအာအာသွတ်ꩻ ဆော်ဒီခမ်းနဝ်ꩻ မာꩻသီလွေꩻ 567 ဖြာꩻ၊ 2021 ဗာႏနေင်ႏနဝ်ꩻ မာꩻသီလွေꩻ 314 ဖြာꩻလွုမ်ꩻလဲ့ ထွိုင်ႏတွိုႏ 2022 ဗာႏနေင်ႏနဝ်ꩻ အဝ်ႏတိုꩻလွဉ်အာထဲင်းအကျောင်ꩻတွမ်ႏ အဖြာꩻပေါင်ꩻ 255 ဖြာꩻနဝ်ꩻ ဆဲင်ႏတွမ်ႏတသေမွန်ႏဗာႏ ယာမမုꩻဖုံႏ၊ 21 ဖြာꩻနဝ်ꩻ လွဉ်ကားစောက်ကားလိုꩻမူႏမဒိန်းမုꩻဖုံႏ၊ 18 ဖြာꩻနဝ်ꩻ ဘာသာရေး တဝ်းလဲ့တမန်တော်အလောင်း ကေꩻညိုမုꩻကကုဲင်အီဒါႏမျိုꩻဖုံႏတဲင် ခံႏဗာႏဖေႏလွေꩻပဲစ်တမ်ႏသီဖုံႏနဝ်ꩻသွူ။ ဆော်ဒီခမ်းကို 2021 ဗာႏနဝ်ꩻ ဖေႏလွေꩻတမ်ႏသီအဝ်ႏလွေꩻ 65 ဖြာꩻလွုမ်ꩻရိုꩻကီလဲ့ 2022 ဗာႏနေင်ႏနဝ်ꩻ မာꩻသီလွေꩻ 196 ဖြာꩻထွူ နေင်ႏပေါင်ꩻ 30 အတွင်ꩻ စီႏရင်ႏတမ်ႏသီထွာလွဉ်အာသွတ်ꩻနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း ဆော်ဒီခမ်းနဝ်ꩻ 2022 ဗာႏနေင်ႏ မတ်လာအတွင်ꩻ တနီꩻချင်ꩻဖေႏလွေꩻပဲစ်တမ်ႏသီအဝ်ႏဖြာꩻပေါင်ꩻ 81 ဖြာꩻထွူ 41 ဖြာꩻနဝ်ꩻ ထွာရှီရိုက်မွတ်စလင်ဖုံႏတွမ်ႏ နီဖြာꩻနဝ်ꩻ ထွာလိုꩻကလွိုဆန်ဒါႏအစိုရ ဆန္ဒပြပွဲကိုဖုံႏနဝ်ꩻသွူ။ မန်းခမ်းအနေႏနဝ်ꩻ တွမ်ႏဘင်္ဂလားဒေ့ရှ်တဲင် 2022 နေင်ႏကို ဖေႏလွေꩻပဲစ်သီတမ်ႏနဝ်ꩻ အဝ်ႏလစ်ꩻ ဖြာꩻအကျောင်ꩻ စဲ့တန်ကို အဝ်ႏဖော်နယ်ခါꩻနယ်နဝ်ꩻလဲ့ စဲ့မန်းစဲ့ကောင်စီသီးကလွဉ်ကားဒါႏ ကဖေႏလွေꩻဒါႏ ပဲစ်တမ်ႏသီစီႏရင်ႏမုꩻဖုံႏနဝ်ꩻ ကွပ်တသေစဲင်းနွောင်ꩻတဝ်းတဲင် ရမ်ဆါအီအတာႏ အယပ်ꩻအခုဲင်ႏအဝ်ႏနေကနဝ်ꩻသွူ။ 2022 22 ဗာႏနေင်ႏအကို ကထူႏသိမ်ꩻထိုꩻချာလဲဉ်းဒါႏ တမ်းသေအမိန်းခမ်းတသာဖုံႏ အဝ်ႏလွဉ်ယင်း 6 ခမ်း 6 နဲင်ႏငံႏထွူ ယိုခါ ကုလသမဂ္ဂအစွိုꩻနွို့ နဲင်ႏငံႏပေါင်ꩻ 195 နဲင်ႏငံႏအကို 125 နဲင်ႏငံႏနဝ်ꩻ ကဖေႏဒါႏ ပဲတမ်ႏသီဖုံႏယို ထူႏသိမ်ꩻဖေႏချာယင်းအတာႏ ကွီခါꩻနုဲင်းနဝ်ꩻဖုံႏအဝ်ႏအကျောင်ꩻ သေထွꩻဗာႏနုဲင်းနဝ်ꩻသွူ။ အောင်ပန်းကို ကုန်ခန်ဖုံႏနဝ်ꩻ မောက်ဖါတစွဲ 9,000၊ ခုံဆျာမင်းအဖြုံႏဖြိုတစွဲ 9 စွဲပဲဟာခန်၊ ခုံဆျာမင်းအဖြုံႏပေႏတစွဲ 8 စွဲ၊ ခုံဆျာတရန်းအဖြုံႏဖြိုတစွဲ 8 စွဲပဲဟာခန်၊ ခုံဆျာတရန်းအဖြုံႏတလောင်တစွဲ 8 စွဲ၊ ခုံဆျာတရန်းအဖြုံႏပေႏတစွဲ 7 စွဲပဲဟာခန်၊ ဟန်လွူးဗွာတစွဲ 1,003 စွဲ၊ 1,004 စွဲ၊ ခုံကလာရာႏ ယဟန်သားဟဲ့ꩻကောခရာႏ ယဟန်သားဟဲ့ꩻသုကာရာႏတဖြုံႏ တစွဲပဲဟာတောင်ႏ၊ ကရဲးဒီတစွဲ 2,000၊ ဟန်လွူးလုံ ယဟန်သားဟဲ့ꩻ ဟန်လွူးဗုံးအလုံတန်တလုံ 1,004 စွဲ၊ ဟန်လွူးလုံ ယဟန်သားဟဲ့ꩻ ဟန်လွူးဗုံးအလုံပေႏတလုံ 1,003 စွဲ၊ ခဲန်တသိန်းတစွဲ 5,007 စွဲ၊ ဟန်နွန်းတစွဲ 1,001 စွဲ၊ အိန္ဒိတစွဲ 4,000၊ ချူ ယဟန်သားဟဲ့ꩻကလုမ်တစွဲ 3,005 စွဲ၊ ဗေယွန်ရာႏတစွဲ 2,003 စွဲ၊ ဖက်စီအလင်တန်တလင် 1,000၊ ဟန်လွူးဒီဗွာတစွဲ 2,005 စွဲ၊ ခဲန်ဘိုတစွဲ 1,008 စွဲ၊ ခုံကလာစော့ ယဟန်သားဟဲ့ꩻကောခစော့ ယဟန်သားဟဲ့ꩻသုကာစော့တတုမ် 18,000၊ ကလမ်တတုမ် 15,000၊ ပဟာတလင်တကုမ်ပန်၊ ချူ ယဟန်သားဟဲ့ꩻကလုမ်အဗောင်းတလင် 5 စွဲ၊ ဗာရိင် ယဟန်သားဟဲ့ꩻဗာခံတစွဲ 9,000၊ 7,000၊ 6,000၊ ဗာသင်သားတစွဲ 3,005 စွဲ၊ 2,005 စွဲ၊ 2,000၊ ဖက်ဘိုတစွဲ 2,007 စွဲ၊ 2,005 စွဲ၊ 2,000၊ အဒီအရာႏကွာလွေꩻအတွိုင်ꩻ အခန်ဖုံႏလဲ့ ကွာလွေꩻအစစနုဲင်းနဝ်ꩻဖုံႏသွူ။ တဒွိတဖြုံႏ 4 စွဲ၊ ပလောင်ခော့ခဲစကျာတပို 5 စွဲ၊ နွေတနျာဒီတအိတ် 27,000၊ မေ့သဲင်တစွဲ 4,000၊ ခဲန်သဲင်တစွဲ 13,000၊ နွေဒီမဲ့တနျာတစွဲ 2,000၊ 1,008 စွဲ၊ နွေဒီမားက့အဲက်တူတစွဲ 2,001 ကုမ်၊ နွေဒီအဲက်ဝမ်တစွဲ 2,001 စွဲ၊ နွေဒီအိုခေတစွဲ 2,000၊ နွေဒီအေဝမ်တစွဲ 1,004 စွဲ၊ နွေဒီကောလီတစွဲ 9 စွဲ၊ ဟန်လွူးကောက်တတိုင် 1,000၊ ပခေါ်ထူတာတစွဲ 4,006 စွဲ၊ ပခေါ်ထူနီတစွဲ 4,009 စွဲ၊ ပခေါ်ထူသွံတစွဲ 5,005 စွဲ၊ ပခေါ်ထူလစ်တစွဲ 5,009 စွဲ၊ ပခေါ်ထူငတ်တစွဲ 6,001 ကုမ်၊ ပခေါ်ထူလွဉ်တစွဲ 6,007 စွဲ၊ နင်းသဲင်အကျမ်တစွဲ 10,000၊ နင်းသဲင်ကျမ်ချော်တစွဲ 11,000၊ နင်းသဲင်အချော်တစွဲ 12,000 စတဲင်အခန်ဖုံႏ အဝ်ႏလွေꩻနုဲင်းနဝ်ꩻဖုံႏသွူ။ တောင်သေယိုဖုံႏနဝ်ꩻ ပွယ်ꩻယုံကို ကအဝ်ႏစလွေꩻ အခန်ဖုံႏဒျာႏနဝ်ꩻသွူ။ လိုပ်သားလွဉ်စအခန် မွေးတဝ်းနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲမီဒီယာ၊ ယံထိုတသင်ဗာႏ ပိုခွိုꩻနီနာꩻအတာႏ၊ ဗွေႏဖေႏမဲ ဗွေႏဖေႏနာꩻနီတာႏ၊ ဗွေႏဖေႏနာꩻ ဗွေႏဖေႏမဲမီဒီယာ၊ ယံထိုတက်ဗာႏ ပိုဖွာနီနာꩻအတာႏ။ ယိုတလဲင် နီသွဉ်းသီး အီႏဒေါ့ꩻနယ်ဖေႏပါယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီး ကအီႏဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ ထာꩻသေထာꩻဒါႏ ပညာႏကင်ꩻနဝ်ꩻ အမိဉ်ꩻလꩻနုဲင်းနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီး တဲမ်းဖြုဲင်ꩻဗာႏဖူးလဲဉ်း ခမ်းသားငဝ်းလိက်သေသင် အမုဲင် 7 အစဉ်ႏ 82 ကိုနဝ်ꩻသွူ။ ဗွေႏဖရာꩻ ကဟော်ꩻသေခါꩻဒါႏ မင်္ဂလာႏတရာꩻ 38 ပါꩻနဝ်ꩻ ပါဠိဂါထာႏအဝ်ႏ ဂါထာႏပေါင်ꩻ 10 နဝ်ꩻသွူ။ တဂါထာႏအကိုနဝ်ꩻ မင်္ဂလာႏတရာꩻပါသော့ꩻ 3 ပါꩻ 4 ပါꩻ 5 ပါꩻဖုံႏနုဲင်းနဝ်ꩻသွူ။ ကဲဉ်းအာအာနဝ်ꩻ ပါသော့ꩻ 3 ပါꩻနုဲင်းနဝ်ꩻသွူ။ ဂါထာႏ 10 အကို တတိယဂါထာႏနဝ်ꩻ အဝ်ႏနုဲင်းလယိုအတွိုင်ꩻနဝ်ꩻသွူ။ ဗဟု တိဿဉ္စ သိပ္ပဉ္စ ဝိနယောစ သုတိက္ခိတော သုဘာတိသာစ ယာ ဝါသာ ဧတံ မင်္ဂလမုတ္တမံ။ တတိယဂါထာႏကို ကပါသော့ꩻဒါႏ မင်္ဂလာႏတရာꩻ 4 ပါꩻနဝ်ꩻ နုဲင်းယိုအတွိုင်ꩻသွူ။ အဟွိုန်အထီ ဗဟုသုတ အာဗာႏ ထာꩻဒါႏလွိုးနမ်းအမျိုꩻမျိုꩻယိုဒါႏဗာႏ နမ်းကျင်ꩻတရာꩻဟဝ်ဗာႏ ဒေါ့ꩻဒါႏငဝ်းယဉ်ႏကေႏပနဲဉ်မျိုꩻ ယို 4 ပါꩻအကို အမုဲင် 3 မင်္ဂလာႏနဝ်ꩻ ထာꩻဒါႏလွိုးနမ်းတမျိုꩻမျိုꩻယိုဒါႏဗာႏ ရိုꩻနုဲင်းနဝ်ꩻတဲင် ကွပ်ထာꩻဒါႏလွိုးနမ်း တမျိုꩻမျိုꩻလဲ့ဒါႏတဝ်း နမ်းကျင်ꩻသီလလဲ့အဲဉ်ႏတဝ်းတွော့ꩻ လိုꩻဘဝယိုမော့ꩻဗာႏ ထာꩻဒုက္ခအကျောင်ꩻ ဖေႏကသေဖေႏကစဲင်းနဝ်ꩻ အီႏတဲမ်းနယ်လွေꩻတွမ်ႏ ဝတ္ထုသက်သေ တိဂနိပတ် သုရာခတစတ် နုဲင်းယိုအတွိုင်ꩻသွူ။ နီဗွေႏဖရာꩻစိုးပွိုင်းလဲင်ႏစခါ သာဝတ္ထိခမ်း အနာထပိဏ်းသဌေးဖူးခို ကချမ်ꩻသာႏဒါႏ ကုတ်တေႏပေါင်ꩻ 40 သဌေးတဖြာꩻနဝ်ꩻ အညတရမိဉ်ꩻကအဝ်ႏဒါႏ ပိုခိုအဝ်ႏတဖြာꩻနဝ်ꩻသွူ။ မွိုးဖါနဝ်ꩻ နဝ်ꩻ ရက်ငါပိုရိုꩻနုဲင်းနဝ်ꩻတဲင် လွိုက်အလိုꩻတွော့ꩻ မဲဉ်လထမိုင်လဲ့ဖေႏစွဉ်ႏ တွိုႏဉာဏ်ပညာႏနဝ်ꩻ တအွဉ်ႏသွဉ်တဝ်းတွော့ꩻ ပညာႏအဲဉ်ႏတဝ်း ထာꩻသေတရာꩻဆီနဝ်ꩻသွူ။ ပေါင်ꩻတွမ်ႏသွတဟဝ်တဝ်း တွမ်ႏယာသားဒဝ်သား ထာꩻတောႏထာꩻလောင်ꩻသားဖုံႏတဲင် လဲႏပျော်လဲႏလွင်ꩻဗော့ထာꩻစွုမ်ႏနီꩻနီꩻနဝ်ꩻသွူ။ တွိုႏမွိုးဖါနဝ်ꩻ သေလူႏသေတန် သေကံသေကျင် သေပွာꩻမျာꩻအာထုတ်ဒျာႏလဲ့ တွိုႏပိုယို ကျံႏသွဉ်ပါကျံႏဟဲ့ပါဒျာႏလဲ့ ပိုတထွားနုဲင်းတဝ်းမွိုးဖါ ပျော်ဗော့ထာꩻစွုမ်ႏနီꩻစွုမ်ႏဟာ ကွဲငညနဝ်ꩻ လွိုက်စာပါတွမ်ႏ မဲဖြဲမူႏဖုံႏနုဲင်းနဝ်ꩻသွူ။ မွိုးဖါနီဖြာꩻထွိုင်ႏအီႏသီနဝ်ꩻ ပိုခိုနုတ်အတာႏ သတချမ်ꩻသာႏငါတဝ်းတဲင် အဖါနဝ်ꩻ လွေꩻထွာခန်းဒျာႏရုပ်ကစူꩻ လူႏပညောင်မွူး သဝုထိဝေင်ꩻသောင်ထျꩻနဝ်ꩻသွူ။ ရွဉ်ခမ်းဥစ္စာႏအဝ်ႏခိတဝ်း မွိုးဖါထွိုင်ႏသီနဝ်ꩻ ယိင်းသုင်ဗာႏဟဝ် ယိင်းဖြုံဗာႏဟဝ် ရွဉ်ခမ်းဥစ္စာႏရတနာႏအမျိုꩻမျိုꩻဖုံႏနဝ်ꩻသွူ။ တွမ်ႏသွဒဝ်သားယာသား ထာꩻတောႏထာꩻလောင်ꩻသားဖုံႏတွော့ꩻ အံႏအွတောႏလောင်ꩻသွူတကာႏတဝ်း ပျော်ပါထဲင်းတွမ်ႏ မဲဖြဲမူႏဖုံႏတွော့ꩻ မွိုးဖါကအွဉ်ႏကုဲင်သေခါဒါႏအမွီႏဖုံႏနဝ်ꩻ လို့လွေꩻလို့လွေꩻစွဉ်ႏဒျာႏနဝ်ꩻသွူ။ ရွဉ်ခမ်းထွိုင်ႏလို့နဝ်ꩻ စာပါစွဉ်ႏဒျာႏလမ်းပါနုဲင်းနဝ်ꩻသွူ။ လမ်းပါထွိုင်ႏအဲဉ်ႏတဝ်းဒွုမ်နဝ်ꩻ သွပေႏလဲ့အဲဉ်ႏတဝ်းဒွုမ် ဝင်ꩻထိုလဲ့ညာထိုလို့လဲဉ်းဝွေꩻတွော့ꩻ ဗေင်ႏလွင်ꩻဗာႏထာꩻဝေင်ꩻတဖူꩻသောင်တဖူꩻထျꩻ ဝင်ꩻလမ်းသောင်ဝင်ꩻလမ်းထျꩻဖုံႏနဝ်ꩻသွူ။ အံႏခရာႏသုင်ခရာႏထွိုင်ႏအဲဉ်ႏတဝ်းဒွုမ်နဝ်ꩻ ယူႏလခန်းအဖါနင် အနာထပင်သဌေးတဲင် လွေꩻကွီခန်းအနာထပင်သဌေးပဲက်ဆန်နဝ်ꩻသွူ။ အနာထပင်သဌေးနဝ်ꩻလဲ့ အဝ်ႏသေဝွေꩻကျင်တဟဝ်တဝ်းတွော့ꩻ ဖေႏအာဗွိုန်တဝ်း ဖေႏဆွုမ်ႏဗော့ရွဉ်တရေင်တဲင် အွဉ်ႏမာꩻလွေꩻယင်းအနီအရန်းနဝ်ꩻသွူ။ မောင်အညတရနဝ်ꩻ ဖြေꩻစာအီတဝ်းတွော့ꩻ ဖြေꩻအွအီလို့ဗော့ဒဝ်နုဲင်းနဝ်ꩻသွူ။ ပေါလို့လဲ့ လွေꩻကွီဖျင်ယင်းတလဲင်နုဲင်းနဝ်ꩻသွူ။ နုဲင်းယိုအတွိုင်ꩻ ပေါလို့လို့ထွိုင်ႏလွဉ်ကွီနဝ်ꩻ ဖါနင်အနာထပင်သဌေးနဝ်ꩻ ဖေႏတခိတဝ်းတွော့ꩻ အဆုဲင်ꩻသွတ်ꩻနဝ်ꩻ ပီအတအော့ဝါထန်ႏထိုဗာႏလမ်းနဝ်ꩻသွူ။ ဆုဲင်ꩻလွဉ်မွော့ဒွုမ်ဟဲ ဒေါ့ꩻရိုꩻသမ်းပါကနုဲင်းနဝ်ꩻသွူ။ ဝွေꩻအတာႏနဝ်ꩻ ရွဉ်ခမ်းဥစ္စာႏအဝ်ႏခန်းခွိုင်ႏမုဲင်လဲ့ တလိုမ်းခိတဝ်း လို့ထိုဒျာႏလွဉ်လွဉ်နုဲင်းနဝ်ꩻသွူ။ ပေါင်ꩻမာꩻသွတဲင် မွတကြွဗာႏထာꩻ ဖါနင်အနာထပင်သဌေး ထွိုင်ႏဖေႏလွဉ်ဒွုမ်အလမ်းနဝ်ꩻ လွေꩻမုဲင်အုံမုဲင်လဲ့မွေးတဝ်း ယူႏတသူသေတဝ်းတဲင် လဲႏထိုမ်ႏလွဉ်ခန်းသွဒဝ်သားဖုံႏနဝ်ꩻသွူ။ သွဒဝ်သားဖုံႏ ထွိုင်ႏထီႏဆွုမ်ႏသွူဝွေꩻနဝ်ꩻ ကရီးခါနဝ်ꩻ သဌေးပို ယိုခါနဝ်ꩻထွီႏပို တွမ်ႏလွဉ်မွော့ယိုကို ဒေါ့ꩻဆွုမ်ႏဝွေꩻနုဲင်းနဝ်ꩻတွော့ꩻ လက်ခံႏတဝ်းဝွေꩻတဖြာꩻဖြာꩻနဝ်ꩻသွူ။ နဝ်ꩻထွူနဝ်ꩻ ယူႏလလဲင်မဲဖြဲမူႏတဲင် လွေꩻထေ့လဲင်မဲဖြဲမူႏထျꩻနဝ်ꩻသွူ။ မဲဖြဲမူႏလဲ့ သေငါတဝ်းဝွေꩻရိုꩻနုဲင်းနဝ်ꩻတဲင် အဝ်ႏချမ်ꩻအဝ်ႏပတ်ဆွုမ်ႏထဲင်းကဝွေꩻနဝ်ꩻသွူ။ နဝ်ꩻထွူနဝ်ꩻ လွေꩻထေ့လဲင်သွထာꩻတောႏထာꩻလောင်ꩻသားလဲ့ ထာꩻတောႏထာꩻလောင်ꩻသားရိုꩻ လွဉ်ပဲင်နီလမ်း ယမ်းပဲင်နီဟံႏ ထန်ႏထန်ႏ ထန်ႏထိုမွိုင်မွိုင် နုဲင်းနဝ်ꩻတွော့ꩻ တွမ်ႏခွဉ်းအဝ်ႏတွဲဆွုမ်ႏထဲင်းတဲင် လွေꩻငါငါကာတောတောဗာႏဖျင်ဒျာႏနဝ်ꩻသွူ။ အဆုဲင်ꩻသွတ်ꩻစင်းမာꩻဒွုမ် စင်းအာကွိုꩻဒွုမ် ဗေင်ႏလွင်ꩻအုံလွင်ꩻဗာႏဒျာႏထာꩻဝေင်ꩻကိုဝေင်ꩻခါ နုဲင်းထွီႏလွင်ꩻနုဲင်းနဝ်ꩻသွူ။ အံႏတာႏနဝ်ꩻတွမ်ႏတကောက်တဖြုံႏ လဲႏကွီအံႏနွိုင်ႏဗာႏနေဝင်ꩻတလမ်းထွူတလမ်းနုဲင်းနဝ်ꩻသွူ။ လိုꩻမလတဝ်း လူꩻမလတဝ်း ထွိုင်ႏထီႏအပိုခြောဒုက္ခနုဲင်းယိုနဝ်ꩻ သညင်ငါတဲင် ကထွာဗာႏဖိုဒါႏအဖါလူႏရုပ်ကစူꩻ လူꩻညောင်မွိုးနဝ်ꩻ လွဉ်ဖေႏခန်း လိုꩻတွိုင်ꩻကလဒါႏအစ္စာတရားဖုံႏတဖြုံႏနဝ်ꩻသွူ။ လိုꩻတမုဲင်လဲ့ ဗို့ထူႏဗော့ဖုံႏကိုယို ဝီရိယသွော့ဟဝ်ဟဝ် ဒေါ့ꩻလွဉ်ပါခန်းငဝ်းနုဲင်းနဝ်ꩻသွူ။ ထာꩻသေဆေ့ပညာႏအဲဉ်ႏတဝ်း မောင်အညတရနဝ်ꩻ လဖျင်ဖုံႏတတွိုင်ꩻတဲင် နန်းဒွုမ်တမုဲင်မုဲင် မွန်းပျော်ဖျင်စွဉ်ႏတခြွိုက်တအာ ကထွာဒါႏသွလီသွယဖုံႏလဲ့ လွဉ်ထေ့အံႏအွငီပျော်ငီယင်းစွဉ်ႏဝွေꩻနဝ်ꩻသွူ။ ကမွန်းပျော်ငီဗာႏထဲင်းအလဲင်ယိုနဝ်ꩻ ညခွိုင်ႏမုဲင်နီ ခွိုင်ႏမုဲင်လာသေဒွုမ် ပျော်တဗွုမ်တဗမ်ထာꩻတွော့ꩻ တွိုႏတလဲင်တွိုႏတနီꩻနဝ်ꩻ မွန်းတမွိုးဒဝ်တဲင် သေနမ်းသေတိုဒွုမ် ဖုံႏတတွိုင်ꩻယိုတဲ့ သေရိုꩻသေဒွုမ်တွော့ꩻ တွဲပထိုမာꩻခန်းဒျာႏနဝ်ꩻသွူ။ ဖုံႏတတွိုင်ꩻထွိုင်ႏပထိုနဝ်ꩻ စင်းမာꩻဒွုမ်တွော့ꩻ ဗေင်ႏလွင်ꩻဗာႏယင်းဒျာႏထာꩻ တွမ်ႏတကောက်တဖြုံႏ ကွီအံႏဗာႏယင်းဒျာႏထာꩻနဝ်ꩻသွူ။ တညတဝ်းအခိန်ႏ မော့အအွိုအဆာတဲင် သီလွင်ꩻခန်းဒျာႏထာꩻတွော့ꩻ ထွာလွေꩻခန်းဒျာႏစောက်အာလင်တဖုံႏအဆာနဝ်ꩻသွူ။ လိုꩻမလတဝ်း လူꩻမလတဝ်းကရိုꩻနဝ်ꩻ လိုꩻနုဲင်းဝွေꩻယိုနဝ်ꩻသွူ။ လိုꩻသီးယိုထာꩻသေထာꩻဒါႏ ပညာပါရမီအဲဉ်ႏတဝ်း ကျင်ꩻတရာꩻမိဉ်ႏတဟဝ်တဝ်းနဝ်ꩻ ရွဉ်ခမ်းမိဉ်ႏလွိုင်ꩻနုဲင်းမုဲင်လွိုင်ꩻ တညတဝ်းအခိန်ႏ ကဉ်ခြောဗာႏယင်းဒျာႏနဝ်ꩻသွူ။ လိုꩻနုဲင်းယိုနဝ်ꩻ လိုꩻတွမ်ႏရိုꩻပဲင် လူꩻခန်းလဲ့မတလတဝ်း အဝ်ႏကဉ်အဝ်ႏမွဒျာႏနွိုင်နွိုင်နဝ်ꩻသွူ။ ခွန်ကုဝေမိုင်းကောင် ဗွေႏဖေႏနာ ဗွေႏဖေႏမဲမီဒီယာ ယမ်ထိုတသင်ဗာႏပိုခွိုနီနာအတာႏ ဗွေႏဖေႏမဲ ဗွေႏဖေႏနာ နီတာ ဗွေႏဖေႏနာ ဗွေႏဖေႏမဲမီဒီယာ ယမ်ထိုတက်ဗာႏပိုဖွာနီနာအတာႏ ဝွေꩻမွိုးဖါ သီး ကသေထွိုက်သင်ꩻဒါႏ သတင်ꩻဖုံႏယို စွုမ်ႏနီ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျဲင်ႏဉာဏ်ႏတရူးတဝ်း မိဉ်ႏမဲဉ်ဖေႏသတင်ꩻဖုံႏတရူးတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်းပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarvoice@gmail.com ကို အကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူꩻသက်လိုꩻယို နီခမ်းချာ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာ သေထွာလိုꩻတဝ်း ခမ်းသားခွေတွမ်ႏနာꩻ။